ບໍ່ງາມ. ເອີ ປົກກະຕິຂ້ອຍຂຽນໜັງສືງາມໃດ໋. ງາມແລ້ວ ງາມແລ້ວ. ແມ່ຄ້າເພິ່ນບໍ່ສະດວກເຂົ້າກ້ອງພີ່ນ້ອງ ກໍບ່າວເຈັບກໍຢາກເຮັດເອງແດ່ພີ່ນ້ອງນະ. ເຮົາກໍໄດ້ຕຽມໜ້ອຍໜຶ່ງພີ່ນ້ອງເນາະ ຊິມັດນີ້ ມັດແຂນເນາະ ແຕ່ວ່າບ່າວເຈັບນີ້ບໍ່ມັດ ຕ່າງໝູ່ພີ່ນ້ອງເນາະ ໄດ້ກຽມຮຽບຮ້ອຍ. ເຮົານີ້ຊິມັດຄໍເອົານະພີ່ນ້ອງນະ ເພາະວ່າຄັນຊິວ່າກະການອວຍພອນນີ້ ບ່າວເຈັບກໍອວຍພອນບໍ່ເປັນ ເພາະວ່າເຮົາກໍຢູ່ນຳກັນຕະຫຼອດນະ ເຮົາກໍ ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເນາະ ທັງໃນລາວ ແລະ ກໍຕ່າງປະເທດເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງບ່າວເຈັບຄືເກົ່າພີ່ນ້ອງເນາະ. ຕອນນີ້ກໍບໍ່ມີຫຍັງຫຼາຍພີ່ນ້ອງເນາະ ບ່າວເຈັບກໍຊື້ເຄ້ກໄປເຊີໄພຣສ໌ວັນເກີດໝູ່ພີ່ນ້ອງເນາະ. ເປັນຈັ່ງໃດເຮົາໄປເບິ່ງໄປຊົມນຳກັນເລີຍພີ່ນ້ອງເນາະ. ຕອນນີ້ກໍຊິຂຽນຊື່ເຄ້ກກ່ອນພີ່ນ້ອງເນາະ ໄປ. ແນວນີ້ບໍ່? ນີ້ບໍ່? ມາ ມາທາງນີ້ ທາງນີ້ ໃຫ້ທາງມາແຈ້ງເນາະ. ແນວໃດ? ເຮົາຈັບຈັ່ງໃດ? ແນວໃດຫວາ? ລາວບໍ່ເຄີຍເນາະ. ໂອ້ ແນວນີ້ນີ້ ເອົາມັດຢູ່ນີ້ກ່ອນ ມັດກັນເດີ ມັນຊິອອກກ່ອນນະ ຕິບັນຫາມັນ. ເຮົາບໍ່ເຄີຍພີ່ນ້ອງເນາະ. ມາ ນັ່ງເອົາ ແຈ້ງບໍ່? ໄຟ 5% ພີ່ນ້ອງເນາະ ໄຟສູ້ຊີວິດອີ່ຫຼີ ໄຟສາກພີ່ນ້ອງເນາະ. ຕິດເລີຍບໍ່? ຕິດເລີຍບໍ່? ເຮົາຊິເຮັດຕິດເລີຍບໍ່? ເອີ ແບບນີ້ເອງພີ່ນ້ອງ. ຮູ້ສຶກວ່າດົນນະເນາະ. ໂອ້ ແບບນີ້ ແຕ່ວ່າບໍ່ງາມພີ່ນ້ອງ ບໍ່ວ່າກັນ. ນີ້ ສັ່ນໄປເບິດ ນີ້. ໂອ້ ແບບນີ້ເລີ່ມລະ ເອີ ເອົ້າ ບໍ່ໄດ້ເວີຍ ສະຫຼະອານີ້. ໂອ້ ສັ່ນ. ບໍ່ງາມ. ເອີ ປົກກະຕິຂ້ອຍຂຽນໜັງສືງາມໃດ໋. ງາມແລ້ວ ງາມແລ້ວ. ແມ່ຄ້າເພິ່ນບໍ່ສະດວກເຂົ້າກ້ອງພີ່ນ້ອງ ກໍບ່າວເຈັບກໍຢາກເຮັດເອງແດ່ພີ່ນ້ອງນະ. ແນ່ ໄຊພົນ ເພື່ອນຮັກ. ບໍ່ຮູ້ວ່າ ບໍ່ຮູ້ ເພິ່ນຮູ້ຢູ່ ຂ້ອຍຢູ່ນີ້ ບ່າວເຈັບຢູ່ນີ້ນະ ແຕ່ເພິ່ນບໍ່ຮູ້ ອາດຊິຈັດວັນເກີດໃຫ້ເພິ່ນ. ປົກກະຕິຂ້ອຍຂຽນງາມເດ້ ຂ້ອຍບໍ່ເຄີຍຊື່ໆ ສັ່ນໄປເບິດ. ແນ່ ຢາກຫົວໃຈ. ໃຈ. ສາຍຝົນ ມາ ງາມບໍ່? ງາມແລ້ວ. ທ້າວສາຍຝົນເພື່ອນ ເຮັດຈັ່ງໃດບາດນີ້? ເບິດລະ ເບິດລະ ເອົາ ພໍລະ ຂອບໃຈຫຼາຍໆ. ບໍ່ກົດກໍໄດ້ ບໍ່ຢຸດກໍໄດ້. ມາ ໃຫ້ອັນນັ້ນໝູ່ຈັບກ້ອງກໍໄດ້ ຍັດອັນນີ້ເນາະ. ຕັ້ງໃຈ ເພື່ອໝູ່ສຸດທີ່ເລີບ. ບໍ່ແມ່ນລະ ບໍ່ຖືກລະ ບໍ່ຖືກລະ. ເຮົາບໍ່ເຄີຍເດ້ໃຫ້ໝູ່ ມີແຕ່ໝູ່ເຮັດໃຫ້ເຮົາ. ເຮົາມັນຄົນເຫັນແກ່ໂຕຢູ່ແລ້ວພີ່ນ້ອງ. ໃສ່ຖົງບໍ່? ກາໄຟບໍ່ມີ ກຽມໄວ້. ຮະ? ອັນນີ້ບໍ່? ພີ່ນ້ອງເອີຍ ຄັ້ງແລກພີ່ນ້ອງເອີຍ. ປົກກະຕິມັນໄດ້ໝູ່ເຮັດໃຫ້ ອັນນີ້ມາຄົນດຽວພີ່ນ້ອງ ຄາບມາຄົນດຽວ ຄາບມາຄົນດຽວ ໄມ່ມີແກັງ ໄມ່ມີທີມຄັບ ແຕ່ເພື່ອໝູ່ເຮັດເອງພີ່ນ້ອງ. ນີ້ ຈ່າຍເງິນບາດ. ສຸດຍອດ ໃຫຍ່ສຸດໃນຮ້ານແຫຼະ ມັນບໍ່ມີໃຫຍ່ເກີນນີ້ ບໍ່ມີແລ້ວພີ່ນ້ອງ. ຈ່າຍຕັງຂະມວຍ. ໂອ້ຍ FC ຄືຫຼາຍແທ້. ໄມ່ມີ ເຂົາໄມ່ມີຕັງ ມີຕັງນ້ອຍ ມີຕັງນ້ອຍ. 60 ບໍ່? ໂອເຄ ແມ່ຄ້າ ຂອບໃຈຫຼາຍໆເດີ. ໄປ ບາດນີ້ ຈົບຄລິບກ່ອນ. ມາ ຂອບໃຈຫຼາຍໆເດີ. ນີ້ພີ່ນ້ອງ ເປີດແຟລຊບໍ່ໄດ້ຊ້ຳ. ຂ້ອຍຂຽນເອງເດ້ ຂ້ອຍຂຽນບໍ່ເປັນ. ຊຽນອາຈານ. ເຈົ້າເປັນຄົນຮ້ອງເພງເດີ ຮ້ອງເພງ. ໃສ່ອາດາ ອາດາເປ. ນານາ ນານາເປ ນານາ ໄປນານາ. ໄປ ໄປ ໄປ. ບໍ່ຟ້າວຕິ ມານີ້ຕິ ຂຶ້ນນຳກັນ ຂຶ້ນນຳກັນ. ເຈົ້າເປັນຄົນຮ້ອງເດ້ ຂ້ອຍບໍ່ເປັນ. ຢ່າຟ້າວເດ້ ຢ່າຟ້າວເດ້. Happy birthday to you. Happy birthday to you. Happy birthday, happy birthday, happy birthday to you. ເອົາເປົ່າ ເປົ່າລະ. ເປົ່າ ເປົ່າ ເຮັດ ເປົ່ານຳກັນ. ເອົາ ເຂີນນະ ເຂີນ. ສຸກສັນວັນເກີດເດີ. ຈັ່ງໃດ ບໍ່ໄດ້ຈັດວັນເກີດບໍ? ບໍ່ໃສ່ເສື້ອ ຫຼໍ່ເນາະ ຫຼໍ່ເນາະ ຫຼໍ່ເນາະ. ບໍ່ມີຜ້າບໍ? ຫາ ເຫັນໄໝ ຜູກນະ ຢ່າຫາຍນະ ຫາຍອີກ ຢ່າຜູກນະ ເຂົາເບິ່ງຫຼາຍເດ້. ປິດບ້ານ. ສະບາຍ ມ່ວນອີກ. ກົດ ກົດ ກົດຖ່າຍເລີຍ ໄປບໍ່? ໄດ້ບໍ່? ມາ ມາ ເຂົ້າມາ. ກິນເຄ້ກແລ້ວນະ. ນີ້ FC ເບິດນີ້ ເດກ້ອງໃສ່ໂລດ ນີ້ ນີ້ ເດໂລດ FC. ໂອເຄ ມື້ນີ້ກະມາຫາໝູ່ເນາະ ວັນເກີດໝູ່ ແຕ່ວ່າບໍ່ມີຫຍັງໃຫ້ພີ່ນ້ອງເນາະ. ບ່າວເຈັບກະໄດ້ຕຽມໜ້ອຍໜຶ່ງເນາະ ເຮົາກະໄດ້ຕຽມໜ້ອຍໜຶ່ງພີ່ນ້ອງເນາະ ຊິມັດ ນີ້ ມັດແຂນນີ້ພີ່ນ້ອງເນາະ ແຕ່ວ່າບ່າວເຈັບນີ້ບໍ່ມັດ ຕາມໝູ່ພີ່ນ້ອງເນາະ ໄດ້ກຽມຮຽບຮ້ອຍ. ເຮົານີ້ຊິມັດຄໍເອົານະພີ່ນ້ອງເນາະ ເພາະວ່າຄັນຊິວ່າກະການອວຍພອນນີ້ ບ່າວເຈັບກະອວຍພອນບໍ່ເປັນ ເພາະວ່າເຮົາກະຢູ່ນຳກັນຕະຫຼອດນະ ເຮົາກະຊິໄປໃນທາງທີ່ບໍ່ດີແດ່ ໃນທາງທີ່ດີແດ່ ເຮົາກະໄປນຳກັນນະ ແຕ່ວ່າເຮົາກະໄດ້ເວົ້າໄດ້ຈານຳກັນນະ ກະເລີຍບໍ່ ການອວຍພອນນີ້ບໍ່ຈຳເປັນປານໃດສຳລັບບ່າວເຈັບກັບທ່ານໄຊພົນພີ່ນ້ອງເນາະ. ມີແຕ່ວ່າສຸກສັນວັນເກີດເດີ. ໂອ້ຍ ຕົບມື ຂໍໃຫ້ລ່ຳໃຫ້ລວຍເດີ ຍິ່ງໆຂຶ້ນໄປ ຫາເມຍໃຫ້ໄດ້ ຫາເມຍໃຫ້ໄດ້ກ່ອນຈຶ່ງຫາເງິນພີ່ນ້ອງເນາະ. ໂອເຄ ປະມານນີ້ພີ່ນ້ອງເນາະ ກະບໍ່ມີຫຍັງຫຼາຍ ບ່າວເຈັບກະມາເຊີໄພຣສ໌ຊື່ໆ ແຕ່ວ່າກະບໍ່ເຊີໄພຣສ໌ພີ່ນ້ອງເນາະ ທຳມະດາ ແບບບໍ່ດີໃຈຫຍັງນະ ຄົນເຄີຍຜ່ານກວ່ານີ້ອີກພີ່ນ້ອງເນາະ ກະບໍ່ວ່າກັນ. ໂອເຄ ຢຸດຄລິບກ່ອນ. ໂອເຄ ພໍ່ແມ່ພີ່ນ້ອງເນາະ ບ່າວເຈັບກະມາເຊີໄພຣສ໌ວັນເກີດໝູ່ພີ່ນ້ອງເນາະ ກະປະມານນີ້ເນາະ. ຫາກວ່າຜິດພາດປະການໃດກະຕ້ອງຂໍໂທດຂໍອະໄພນຳບັນດາທ່ານເນາະ ພໍ່ແມ່ພີ່ນ້ອງເນາະ. ກະປະມານນີ້ ບ່າວເຈັບກະຊິຂໍໂຕອາບນ້ຳກ່ອນພີ່ນ້ອງ ຈັກໜ້ອຍກະຊິນອນນຳເພິ່ນພີ່ນ້ອງເນາະ. ພົບພໍ້ກັນຄລິບໜ້າເນາະ ສຳລັບຄລິບນີ້ກະຊິປ່ອຍຕອນນີ້ເລີຍພີ່ນ້ອງເນາະ. ສະບາຍດີເດີ ບາຍບາຍພີ່ນ້ອງເນາະ.